ܐܕܝܘܡ ܡܪܢ ܝܫܘܥ ܡܫܝܚܐ ܥܒܕܐ ܝܠܗ ܩܐ ܕܝܢ ܕܗܘܚ ܙܗܝܪ̈ܐ، ܝܥܢܝ ܕܗܘܚ ܗܫܝܪ ܐܝܟ ܡܢ ܚܛܝ̈ܐ. ܬܠܬܐ ܙܘܗܪ̈ܐ، ܝܥܢܝ ܬܠܬܐ تحذيرات، ܡܪܢ ܝܗܒܐ ܝܠܗ ܩܐ ܕܝܢ ܐܕܝܘܡ ܝܘܡܐ ܕܩܪܐ ܠܢ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ 12، ܡܢ ܓܪܓܐ ܝܢ ܡܢܝܢܐ ܕ57 ܗܠ ܫܘܠܡܐ، ܘܩܦܠܐܘܢ 13، ܡܢ ܓܪܓܐ ܝܢ ܡܢܝܢܐ ܕ1 ܗܠ 18. ܗܘ ܙܘܗܪܐ ܩܕܡܝܐ، ܗܘ تحذير ܩܕܡܝܐ ܕܐܡܪܐ ܝܠܗ ܩܐ ܕܝܢ ܟܠܢ ܐܚܢܢ ܚܛܝ̈ܐ، ܐܡܪܐ ܝܠܗ ܥܕܢܐ ܕܝܬܘܢ ܒܚܝܐ، ܥܕܢܐ ܕܐܝܬܠܘܟܘܢ ܚܝ̈ܐ، ܣܙܓܪܘܢ ܡܢ ܐܠܗܐ. ܥܕܢܐ ܕܐܝܬܠܢ ܚܝ̈ܐ. ܐܠܗܐ ܝܠܗ ܝܗܒܐ ܦܪܣܬ ܩܐ ܕܝܢ ܐܕܝܘܡ ܝܘܡܐ ܩܕ ܣܙܓܪܚ ܡܢ ܐܠܗܐ. ܣܒܒ ܐܢ ܩܘܕܡܐ ܦܪܝܫܠܢ ܡܢ ܕܐܢܝ ܚܝ̈ܐ، ܘܣܩܠܢ ܠܫܡܝܐ، ܘܠܐ ܗܘܚ ܣܘܙܓܪ̈ܐ ܡܢ ܐܠܗܐ، ܠܐ ܗܘܐ ܠܢ ܚܕ علاقة، ܚܕ ܐܣܘܪܐ ܒܝܠܢ ܒܝܠ ܐܠܗܐ، ܘܥܒܕܚ ܗܘ ܡܢܕܝ ܕܐܠܗܐ ܒܥܐ، ܐܡܪܐ ܝܠܗ ܒܬ ܦܝܫܝܬܘܢ ܓܪܝܫܐ ܠܕܝܘܢ، ܘܕܝܘܢ ܡܢ ܬܡܐ ܒܬ ܦܝܫܝܬܘܢ، ܝܢ ܒܬ ܦܐܫ ܐܘܢ ܕܠܝܬܠܗ ܐܣܘܪܐ، ܐܘܢ ܕܝܠܗ ܪܚܩܐ ܡܢ ܐܠܗܐ، ܒܬ ܦܐܫ ܕܪܝܐ ܓܘ ܒܝܬ ܐܣܝܪ̈ܐ، ܝܢ ܬܡܐ ܓܘ ܓܗܢܐ، ܬܡܐ ܒܬ ܗܘܐ ܓܘܢܓܪܐ ܕܪܘܚܐ، ܣܒܒ ܕܝܠܗ ܪܚܩܐ ܡܢ ܡܪܗ. ܐܗܐ ܡܢܕܝ ܡܠܘܦܐ ܝܠܗ ܩܐ ܕܝܢ ܐܕܝܘܡ، ܒܐܡܪܐ ܝܠܗ ܒܡܬܠܐ ܕܝܗ، ܥܕܢܐ ܕܐܢܬ ܘܕܪܩܘܒܠܝܐ ܕܝܘܟ، ܝܢ ܐܢܬ ܘܕܫܡܢ ܕܝܘܟ ܛܠܒ ܠܘܟ ܡܢܕܝ، ܗܠܐ ܝܬܘܢ ܒܐܙܠܐ ܒܐܘܪܚܐ ܟܣ ܓܘܪܐ، ܟܣ ܐܪܟܘܢܐ، ܝܥܢܝ ܪܒܐ. ܗܠܐ ܐܚܬܘܢ ܒܐܙܠܐ ܠܐܘܪܚܐ، ܡܣܙܓܪܘܢ ܡܚܕܕܐ، ܦܪܥܝ ܗܠ ܟܠ ܡܢܕܝ ܕܛܠܒ ܠܘܟ. ܣܒܒ ܐܢ ܡܛܐ ܠܘܟ ܠܐܪܟܘܢܐ، ܝܥܢܝ ܓܘܪܐ، ܪܒܐ، ܐܘܢ ܒܬ ܡܣܦܐ ܠܘܟ ܠܓܒܝܐ، ܝܢ ܠܦܘܠܝܣܐ. ܘܦܘܠܝܣܐ ܒܬ ܫܩܠ ܠܘܟ ܘܕܪܐ ܠܘܟ ܓܘ ܒܝܬ ܐܣܝܪ̈ܐ. ܐܡܪܐ ܬܡܐ ܒܬ ܗܘܝܬ، ܠܐ ܦܠܛܬ ܡܢ ܬܡܐ ܗܠ ܦܪܥܬ ܠܗ ܗܘ ܫܡܘܢܐ، ܗܘ ܙܘܙܐ ܐܚܪܝܐ، ܗܘ ܕܝܢܐ ܐܚܪܝܐ ܕܐܝܬ ܠܘܟ. ܗܕܟܐ ܐܡܪܐ ܝܠܗ ܩܐ ܕܝܢ ܡܪܢ، ܐܕܝܘܡ ܒܚܝܐ ܝܬܘܢ، ܣܙܓܪܘܢ ܡܢ ܐܠܗܐ. ܣܒܒ ܐܢ ܡܛܐ ܠܘܟܘܢ ܟܣ ܐܪܟܘܢܐ، ܟܣ ܓܘܪܐ، ܕܝܠܗ ܐܠܗܐ ܒܝܘܡܐ ܕܕܝܘܢ، ܐܚܪܢܐ ܬܡܐ ܠܝܬܢ ܦܪܣܬ ܩܕ ܐܡܪ ܐܢܫܐ، ܗܒܠܝ ܚܕܐ ܦܪܣܬ ܐܚܪܬܐ ܩܕ ܕܥܪܢ ܗܡܢܢ ܒܝܘܟ. ܗܘ ܙܘܗܪܐ ܕܬܪܝ، ܝܥܢܝ ܗܘ تحذير ܕܬܪܝ ܕܝܗܒܐ ܝܠܗ ܡܪܢ ܩܐ ܕܝܢ، ܐܡܪܐ ܝܠܗ ܬܘܒܘܢ، ܕܘܪܘܢ ܡܢ ܕܗܝ ܐܘܪܚܐ ܕܝܬܘܢ ܓܘܗ. ܬܘܒܘܢ ܘܡܘܕܝܘܢ ܒܚܛܝܬܘܟܘܢ. ܣܒܒ ܐܬܐ ܠܗܘܢ ܚܕܟܡܐ ܐܢܫ̈ܐ، ܥܕܢܐ ܕܡܪܢ ܝܗܘܐ ܡܟܪܘܙܐ، ܐܬܐ ܠܗܘܢ ܚܕܟܡܐ ܠܟܣܠܗ، ܐܡܝܪܗܘܢ، ܡܘܕܟܪܗܘܢ ܗܝ ܩܨܬ ܕܦܝܠܛܘܣ ܚܒܝܛ ܠܗ ܕܡܐ ܕܓܠܝܠܝ̈ܐ ܒܕܒܚܐ ܕܝܗܝ، ܣܒܒ ܥܒܝܕܐ ܝܗܘܐ ܚܕ ܓܠܛܐ ܝܢ ܚܕ ܕܪܩܘܒܠܘܬܐ، ܚܒܝܛܐ ܝܗܘܐ ܕܡܝܗܝ ܒܕܒܚܝܗܝ. ܐܬܐ ܝܠܗ ܡܪܢ ܐܡܪܐ ܝܠܗ ܩܐ ܕܝܗܝ ܡܘܕܝ ܝܬܘܢ ܒܚܫܒܐ؟ ܐܚܟܝ ܐܢ ܓܠܝܠܝ̈ܐ ܕܚܒܝܛ ܠܗ ܕܡܝܗܝ ܝܗܘܐ ܚܛܝ̈ܐ ܒܘܫ ܙܘܕܐ ܡܢ ܟܠܗ ܐܢܫ̈ܐ ܕܓܠܝܠܐ؟ ܐܡܪܐ ܝܠܗ ܗܕܟܐ ܟܠ ܚܕ ܡܢܘܟܘܢ ܕܠܐ ܬܘܒ ܘܕܥܪ، ܗܕܟܐ ܚܘܬܝܗܝ ܒܬ ܬܠܩ. ܡܪܢ ܠܐ ܟܠܐ ܠܗ ܗܠ ܐܟܐ ܠܓܠܝܠܝ̈ܐ، ܣܒܒ ܝܗܘܕܝ̈ܐ، ܓܠܝܠܝ̈ܐ ܟܣܠܗ ܝܗܘܐ ܚܕ ܛܝܦܐ، ܠܐ ܗܡܢܝ ܗܘܘ ܒܝܗ ܕܝܢܐ ܝܗܘܕܝ̈ܐ ܫܪܝܪ̈ܐ 100 ܓܘ 100. ܡܪܢ ܝܕܥ ܠܗ ܬܚܡܢܬܐ، ܒܠܟܐ ܝܗܘܕܝ̈ܐ ܒܐܡܪܝ ܗܘܘ ܩܐ ܓܢܝܗܝ، ܐܢܝ ܝܢܐ ܓܠܝܠܝ̈ܐ، ܓܠܝܠܝ̈ܐ ܟܠܗ ܚܫܝܚ̈ܐ ܝܢܐ ܩܕ ܦܝܫܝ ܬܠܝܩܐ. ܐܝܢܐ ܡܝܬܘܝܐ ܝܠܗ ܚܕ ܡܬܠܐ ܐܚܪܢܐ ܩܐ ܕܝܢ، ܚܕ ܩܘܡܬܐ ܐܚܪܬܐ ܡܪܢ ܡܝܬܘܝܐ ܝܠܗ ܩܐ ܕܝܢ. ܐܡܪܐ ܝܠܗ، ܐܢܝ 18 ܕܢܦܠ ܠܗ، 18 ܐܢܫ̈ܐ ܢܦܝܠܐ ܝܗܘܐ ܚܕ ܒܘܪܓܐ ܒܪܫܝܗܝ ܓܘ ܫܝܠܘܚܐ، ܐܡܪܐ ܠܐ ܝܗܘܐ ܒܘܫ ܚܛܝܐ ܡܢ ܕܚܝܢܐ ܕܓܘ ܐܘܪܫܠܡ. ܣܒܒ ܐܘܪܫܠܡ ܟܣܠܗ ܝܗܘܐ ܡܘ، ܝܗܘܐ ܡܕܝܢܬܐ ܩܕܝܫܬܐ، ܝܗܘܐ ܗܘ ܐܬܪܐ، ܗܘ ܫܘܦܐ ܕܟܠܗ ܐܙܠܝ ܗܘܘ ܬܦܩܝ ܗܘܘ، ܬܡܐ ܐܝܬ ܗܘܐ ܗܝܟܠܐ ܕܐܠܗܐ، ܘܬܡܐ ܒܘܫ ܙܘܕܐ ܟܐ ܚܝܝ ܗܘܘ ܬܪܝ ܫܒܛ̈ܐ ܕܝܗܘܕܐ ܘܒܢܝܡܝܢ، ܕܐܢܝ ܬܪܝ ܫܒܛ̈ܐ ܕܚܫܒܝ ܗܘܘ ܠܗ ܓܢܝܗܝ ܒܘܫ ܙܘܕܐ ܝܗܘܕܝ̈ܐ، ܘܒܕܐܢܝ ܫܒܛ̈ܐ ܐܬܐ ܠܗ ܡܪܢ ܝܫܘܥ ܡܫܝܚܐ. ܚܫܒܐ ܝܢܐ، ܘܐܘܪܫܠܡ ܕܝܗܘܐ ܐܪܫܟܝܬܐ ܕܡܠܟܘܬܐ ܕܝܗܘܕܝ̈ܐ، ܚܫܒܝ ܠܗ ܓܢܝܗܝ ܒܘܫ ܨܦܝܝ. ܐܡܝܪܗ، ܠܐ ܝܗܘܐ ܐܚܟܝ ܐܢܝ 18 ܕܢܦܠ ܠܗ ܥܠܝܗܝ ܒܘܪܓܐ ܝܗܘܐ ܒܘܫ ܚܛܝܐ ܡܢ ܐܢܫ̈ܐ ܕܐܘܪܫܠܡ. ܐܝܢܐ ܟܠܘܟܘܢ ܐܢ ܠܐ ܬܘܒܝܬܘܢ ܗܕܟܐ ܒܬ ܬܠܩܝܬܘܢ ܐܝܟ ܕܝܗܝ. ܗܘ ܙܘܗܪܐ ܕܬܠܬܐ، ܗܘ تحذير ܕܬܠܬܐ ܕܡܪܢ ܝܗܒܐ ܝܠܗ، ܝܠܗ ܒܘܬ ܛܥܘܢܬܐ. ܒܐܡܪܐ ܝܠܗ ܐܢ ܠܐ ܗܘܝܬ ܒܘܟܘܢ ܛܥܘܢܝ̈ܬܐ، ܐܢ ܠܐ ܗܘܝܬ ܓܘ ܚܝܘܬܘܟܘܢ ܕܐܢ ܕܝܬܘܢ ܒܚܝܐ، ܘܠܐ ܗܘܝܬ ܓܘ ܚܝܘܬܐ ܕܟܠܢ ثمرة، ܛܥܘܢܬܐ، ܛܒܬܐ، ܕܝܠܗ ܡܢ ܐܠܗܐ، ܒܐܡܪܐ ܟܠܘܟܘܢ ܒܬ ܦܝܫܝܬܘܢ ܩܛܝܥ̈ܐ ܘܪ̈ܦܝܐ ܕܪܝܐ ܓܘ ܢܘܪܐ. ܐܝܟ ܕܗܝ ܐܝܠܢܬܐ، ܕܗܘ ܡܪܐ ܕܝܗܘܐ ܙܪܝܥܐ ܓܘ ܟܪܡܐ ܕܝܗ. ܩܐ ܬܠܬ ܫܢ̈ܐ ܟܐ ܐܙܠ ܗܘܐ ܩܕ ܚܙܐ ܗܘܐ ܛܥܘܢܬܐ ܕܐܗܐ ܬܐܢܐ، ܐܝܠܢܐ ܕܬܐܢܐ. ܠܐ ܡܘܫܟܚ ܠܗ ܒܝܗ. ܐܡܝܪܗ ܩܐ ܕܗܘ ܦܠܚܐ ܕܟܪܡܐ ܕܝܗ. ܐܡܝܪܗ ܐܝܐ ܩܡܘܕܝ ܝܠܗ ܐܝܠܢܐ؟ ܐܢܐ ܬܠܬ ܫܢ̈ܐ ܒܐܙܠܢ ܩܕ ܫܩܠܢ ܛܥܘܢܬܐ ܡܢܗ، ثمرة ܫܩܠܢ ܡܢܗ. ܠܐ ܝܘܢ ܡܫܟܘܚܐ، ܩܡܘܕܝ ܝܠܗ ܡܒܘܛܠܬܐ ܩܐ ܐܪܥܐ؟ ܩܡܘܕܝ ܝܠܗ ܫܩܠܐ ܫܘܦܐ ܘܟܫܚܐ ܘܥܕܢܐ ܘܟܠ ܚܕ ܡܢܕܝ؟ ܐܝܐ ܠܝܬ ܒܗ ܛܥܘܢܝ̈ܬܐ، ܩܛܝܥܐ ܝܠܗ ܘܡܪܦܝܐ ܝܠܗ، ܣܒܒ ܩܡܘܕܝ ܝܠܗ؟ ܗܘ ܦܠܚܐ ܐܡܝܪܗ، ܕܫܒܘܩ ܠܗ ܐܘܦ ܐܝܐ ܫܢܬܐ. ܦܠܚܢ ܒܝܗ، ܒܬ ܚܦܪܢ ܚܕ ܘܕܪܢܐ ܘܒܬ ܕܪܢ ܙܒܠܐ ܬܚܘܬ ܐܝܠܢܐ ܘܒܬ ܡܫܬܢܗ ܘܒܠܟܢ ܫܢܬܐ ܐܚܪܬܐ ܝܗܒܐ ܛܥܘܢܝ̈ܬܐ. ܘܐܢ ܠܐ ܝܗܒܠܗ ܫܢܬܐ ܐܚܪܬܐ ܛܥܘܢܝ̈ܬܐ، ܗܝ ܥܕܢܐ ܚܫܝܚܬܐ ܝܠܗ ܩܕ ܦܝܫܐ ܦܪܡܬܐ. ܐܗܐ ܐܝܠܢܐ ܝܘܚ ܐܚܢܢ، ܟܠ ܚܕ ܕܝܠܗ ܒܚܝܐ ܐܕܝܘܡ ܝܘܡܐ. ܟܠ ܚܕ ܡܘܕܘܝܐ ܝܠܗ، ܒܐܡܪܐ ܝܠܗ، ܡܨܠܘܝܐ ܝܠܗ ܘܨܝܡܐ ܘܛܠܒܐ ܝܠܗ، ܒܐܡܪܐ ܝܠܗ، ܐܢܐ ܝܘܢ ܗܘܡܢܐ ܒܐܠܗܐ. ܐܢ ܠܐ ܗܘܐ ܒܗ ܛܥܘܢܝ̈ܬܐ ܛܒ̈ܐ، ܕܐܚܪ̈ܢܐ ܩܢܝ ܡܢܗ، ܦܝܫܐ ܦܪܡܬܐ ܘܡܪܘܦܝܬܐ ܗܝ ܐܝܠܢܐ. ܣܒܒ ܟܠܢ ܕܐܝܬܠܢ ܐܕܝܘܡ ܝܘܡܐ ܐܝܐ ܚܝܘܬܐ ܠܐ ܝܠܗ ܕܠܐ ܡܥܢܝ. ܒܠܟܐ ܚܕܟܡܐ ܡܢܢ ܒܚܫܒܐ ܝܢܐ ܐܝܐ ܚܝܘܬܢ ܐܚܢܢ ܒܪܐ ܠܢ ܡܘ ܒܥܒܕܚ، ܚܝܚ ܠܗ ܚܝܘܬܢ ܐܝܟ ܒܪܢܫܐ. ܐܝܢܐ ܐܝܟ ܥܕܬܐ، ܐܝܟ ܡܗܘܡܢ̈ܐ، ܐܝܟ ܡܫܝܚܝ̈ܐ، ܕܟܐ ܗܡܢܚ ܒܡܪܢ ܝܫܘܥ ܡܫܝܚܐ، ܚܝܘܬܢ ܝܠܗ ܩܐ ܕܐܢܝ ܬܠܬܐ ܙܘܗܪ̈ܐ، ܝܥܢܝ ܬܠܬܐ تحاذير ܕܡܪܢ ܩܡ ܐܡܪ ܩܐ ܕܝܢ. ܣܒܒ ܐܗܐ ܝܠܗ دستور ܕܝܢ، ܐܗܐ ܝܠܗ ܗܝܡܢܘܬܐ ܕܝܢ ܡܘܚܒ̈ܝ. ܩܕ ܐܚܢܢ ܡܘܕܝܚ ܒܐܠܗܐ ܘܡܘܕܝܚ ܒܚܛܝ̈ܬܢ، ܕܥܪܚ ܠܟܣܠܗ ܘܦܠܚܚ ܦܘܠܚܢܐ ܛܒܐ ܩܕ ܐܠܗܐ ܗܝܪܢ. ܟܠܢ ܚܛܝ̈ܐ ܝܘܚ. ܚܛܝ̈ܬܢ ܝܢܐ ܪܫ ܩܕܠܢ، ܝܢܐ ܩܘܛܪ̈ܢܐ ܩܐ ܚܨܢ، ܝܢܐ ܡܘܦܟܝܠܐ ܩܐ ܚܨܢ، ܝܘܚ ܟܐܦ̈ܐ ܡܬܚ ܡܪܐ ܚܛܝ̈ܬܐ. ܝܠܦܚ ܡܢ ܕܗܝ ܒܟܬܐ 18 ܫܢ̈ܐ، ܕܝܗܘܐ ܣܛܢܐ ܕܒܝܩܗ. ܣܛܢܐ ܚܨܗ ܐܣܝܪܐ ܝܠܗ. ܠܐ ܡܨܝܐ ܦܫܩܐ ܗܘܐ ܠܗ ܚܨܗ ܕܘܙ. ܐܝܢܐ ܥܕܢܐ ܕܐܙܠܗ ܠܗܝܟܠܐ ܕܐܠܗܐ، ܩܡ ܚܙܐ ܠܗ ܡܪܢ ܝܫܘܥ ܡܫܝܚܐ ܘܩܡ ܩܪܐ ܠܗ، ܩܡ ܦܫܩ ܠܗ ܚܨܗ، ܩܡ ܫܪܐ ܠܗ ܡܢ ܕܗܘ ܐܣܘܪܐ ܕܝܗܘܐ ܐܣܝܪܗ ܣܛܢܐ. ܗܕܟܐ ܐܘܦ ܐܚܢܢ ܡܘܚܒ̈ܝ. ܚܨܢ ܝܠܗ ܕܘܙ، ܩܘܡܬܢ ܝܠܗ ܫܦܝܪܬܐ. ܐܝܢܐ ܐܝܬܢ ܪܫ ܚܨܢ ܚܕܟܡܐ ܚܛܝ̈ܬܐ، ܘܕܝܢܐ ܣܛܢܐ ܠܝܠܐ ܒܝܘܡܐ ܒܐܣܪܢ ܒܝܗܝ، ܠܝܠܐ ܒܝܘܡܐ ܡܙܝܘܕܐ ܟܪܬܐ ܕܝܢ. ܣܢܝܩܐ ܝܘܚ ܐܕܝܘܡ ܝܘܡܐ ܩܕ ܐܬܚ ܠܒܝܬܐ ܕܐܠܗܐ ܘܐܡܪܚ ܩܐ ܕܝܗ: ܝܐ ܡܪܝ، ܦܫܘܛ ܐܝܕܘܟ، ܫܩܘܠ ܠܗ ܐܗܐ ܝܘܩܪܐ ܡܢܢ، ܦܫܘܛ ܐܝܕܘܟ ܘܛܥܘܢ ܠܗ ܡܢܢ ܐܗܐ ܛܥܢܐ ܝܩܘܪܐ ܕܝܘܚ ܛܥܝܢܐ ܐܕܝܘܡ ܝܘܡܐ. ܘܡܪܢ ܟܐ ܒܥܐ ܘܟܐ ܡܚܒ ܫܩܠ ܠܗ ܗܘ ܚܛܝܬܐ، ܕܐܟܝ ܕܩܡ ܒܣܡ ܠܗ ܗܝ ܒܟܬܐ. ܚܝܘܬܢ ܡܘܚܒ̈ܝ، ܠܐ ܝܠܗ ܛܐܠܬܐ ܩܕ ܐܚܢܢ ܛܐܠܚ ܒܝܗ ܐܝܟ ܕܒܣܡܐ ܠܢ. ܚܝܘܬܢ ܝܠܗ ܦܪܣܬ. ܚܝܘܬܐ ܕܟܠܢ ܕܝܘܚ ܕܝܪܐ ܠܐܟܐ ܘܟܠ ܕܝܢܐ ܒܚܝܐ ܐܕܝܘܡ ܝܘܡܐ ܝܠܗ ܦܪܣܬ. ܦܪܣܬ ܩܕ ܡܛܚ ܠܕܗܝ ܚܝܘܬܐ ܐܒܕܝܢܝܬܐ. ܐܕܝܘܡ، ܡܢ ܩܘܡ ܩܘܕܡܐ، ܐܕܝܘܡ، ܦܠܚܢ ܠܚܝܘܬܝ، ܦܠܚܢ ܠܓܢܝ، ܩܕ ܣܙܓܪܢ ܡܢ ܐܠܗܐ، ܘܕܥܪܢ ܠܟܣܠܗ، ܘܥܒܕܢ ܐܝܟ ܕܗܘ ܒܣܡܐ ܠܗ، ܩܕ ܩܘܕܡܐ ܥܕܢܐ ܕܐܢܐ ܣܩܠܝ ܬܡܐ، ܬܡܐ ܩܐ ܕܝܝ ܬܐ ܕܫܒܢ ܬܘ ܡܢ ܝܡܝܢܝ. ܒܘܫ ܨܦܝܝ ܝܠܗ، ܘܬܚܡܢܚ ܒܕܗܘ ܝܘܡܐ ܒܘܫ ܙܘܕܐ. ܒܘܫ ܨܦܝܝ ܝܠܗ ܡܕ ܐܬܝ ܓܪܫܝ ܠܢ ܘܐܚܢܢ ܒܚܝܠܐ ܘܢܒܠܝ ܠܢ ܕܪܝ ܠܢ ܓܘ ܚܫܟܐ ܒܪܝܐ ܬܡܐ، ܘܬܡܐ ܒܬ ܗܘܝܬ ܡܚܝܬܐ ܕܟܟ̈ܐ ܘܬܡܐ ܒܬ ܗܘܝܬ ܒܟܝܐ ܘܨܪܚܬܐ ܘܒܠܒܠܬܐ. ܐܕܝܘܡ، ܫܡܥܚ ܠܗ ܗܡܙܡܢ ܟܠܢ. ܐܕܝܘܡ، ܡܨܝܬܚ ܠܡܪܢ ܝܫܘܥ ܡܫܝܚܐ. ܐܕܝܘܡ، ܩܘܠܚ ܩܕ ܝܐ ܡܪܝ، ܟܡܐ ܕܡܨܚ ܚܝܘܬܢ ܒܬ ܝܗܒܚ ܠܗ ܩܐ ܕܝܘܟ، ܟܡܐ ܕܡܨܚ ܚܝܘܬܢ ܒܬ ܦܠܚܚ ܕܐܟܝ ܕܐܢܬ ܡܚܒܬ ܓܘ ܚܝܘܬܢ. للأسف، ܐܕܝܘܡ ܝܘܡܐ، ܐܢܫ̈ܐ ܕܝܢ ܠܐ ܝܢܐ ܦܪܡܘܝܐ ܠܐܗܐ ܡܢܕܝ. ܐܢܫ̈ܐ ܕܝܢ ܡܚܘܒܐ ܝܢܐ ܒܘܫ ܙܘܕܐ ܥܠܡܐ. ܐܢܫ̈ܐ ܡܚܘܒܐ ܝܢܐ ܟܠ ܡܢܕܝ ܕܝܠܗ ܕܪܩܘܒܠ ܕܐܠܗܐ ܘܝܘܠܦܢܐ ܕܐܠܗܐ. ܘܐܗܐ ܒܚܙܝܐ ܝܘܚ ܠܗ ܓܘ ܚܝܘܬܢ. ܪܒܐ ܥܕܢܐ ܠܐ ܝܘܚ ܝܗܒܐ ܩܐ ܐܠܗܐ. ܪܒܐ ܥܕܢܐ ܠܐ ܝܘܚ ܝܗܒܐ ܩܕ ܐܬܚ ܠܒܝܬܐ ܕܐܠܗܐ ܘܫܩܠܚ ܦܓܪܗ ܘܕܡܗ ܩܕܝܫܐ ܩܕ ܫܩܠ ܠܗܘܢ ܘܦܚܠ ܠܗܘܢ ܚܛܝ̈ܬܢ ܟܠܢܐܝܬ. ܐܚܟܝ ܝܘܚ ܦܠܝܓܐ ܒܕܐܗܐ ܥܠܡܐ ܡܘ ܒܬ ܥܒܕܚ ܡܬܠܐ. ܩܐ ܗܕܟܐ ܡܘܚܒ̈ܝ، ܨܠܚ ܘܛܠܒܚ ܘܦܪܦܠܚ، ܐܕܝܘܡ ܝܕܥܚ ܠܗ ܘܣܙܓܪܚ ܗܘܚ ܒܫܠܡܐ ܡܢ ܐܠܗܢ، ܩܕ ܠܐ ܐܬܐ ܗܘ ܝܘܡܐ ܡܙܕܝܢܐ ܠܟܠܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܦܚܠ ܚܛܝ̈ܬܐ ܕܟܠܢ، ܡܪܝܐ ܗܘܐ ܥܡ ܟܠܢ، ܐܡܝܢ.